สมุกันนาพิมพ์ยูตูดับบัวได้บีซีวายมาเอเจียแข่งกันนาพิจเดลูยามานังเงบอกาเบระเต็นทูดิอาอุกัตะทาวดามาอังอาพิโอบาร์เอเปียซงโกเต็นเซปีบาเมจังงมิโอมาสมุซงนัสเซกูซงชิบีเอริสมุซงเนมาเชกันซาองลูเอเชนีอาพิจตนาเนเปียสิมีพิจตนาเรชินีเซพิบาร์เอดีพิจารณาเรียบยิ่งสิงคโปร์มูบ้างยาวมีสวาโกลงงานเช่นเรียนนี้เนี่ยกูที่ยินสายนี้จะยาเรื่อยยามาในงานบอกกับบีระเต็นทุเดียอุกัตถะทาวดามาอังอาเปียวบาร์เลยพอที่ที่เราอารมณ์นั้นติดมีดาเป็นมามาฉันรู้มาที่การยินสายนี้ยาละยารุ่นมาเนี่ยบัตรเด็ดพิจารณาโอเรนอรู้ว่านิมุกุริสิเข้มมาสนับการสุวาโรอารมณ์นั้นเล็กขับทำให้ฉันรู้สิมาสนับการที่เราเงี้ยวชิมเลยสุเย่ยารุ่นนั้นเล็กขับมู่น้องเช็ดเจสีเดมาเสียอยู่บางทารารู้เนาะไปลงกับเพื่อนเพื่อนแฟนแล้วลงมีอาพิจารณาผู้ช่วยต้นจะน่ะดีกลุ่มแม่สับแบงค์ใช่เนาะอันนี้ฉันเนี่ยสับแบงค์ใช่เนี่ยแล้วว่าตรงนี้อาลุงอ่ะตัวเองพักที่สุดแล้วอ่ะยังยืดจีบที่อาม่ามีเอามาปูนายมุมแล้วทุ่งทุ่งทางสุดดีเรื่องว่าจะติดลมยาวเชกันสาวองลู่เอเช่มีอาพิจารณาเนี่ยและยังเสมีพิจารณาเรียบยิ่งลูกตามาสนับยามุรีจังเลยทั่วโลกมุกที่ไกลไหนเนี่ยแค่แคริพี่เนี่ยว่าเลยနိုင်ငံတကာမှာတော့ဒီကက်ခဲတွေကိုရင်ဆိုင်ဖြည့်ရှင်းဖို့အတွက်လုပ်ငန်းဝင်စတင်ဝင်ရောက်မယ်ဆိုကြတဲ့ကတင်းနှန်းကြောင်းတွေမှာအဆိုပါပြဿနာတွေအတွက်တင်ကြားပေးကြတာမျိုးရှိသလိုမြန်မာနိုင်ငံမှာလည်းဒီလိုတင်ကြားမှုမျိုးရှိတဲ့လို့ပြောဆိုမှုတွေရှိလာပါတယ်။နိုင်ငံသားရင်းနှီးမြှုပ်နှံမှုတွေအနေနဲ့ဖွံ့ဖြိုးဆဲနိုင်ငံဖြစ်တဲ့မြန်မာနိုင်ငံရဲ့စက်မှုကဏ္ဍမှာလာရောက်ရင်းနှီးမြှုပ်နှံဖို့အတွက်တခြားလိုအပ်ချက်တွေပြုပြင်မယ်ဆိုရင်အချိန်တိုအတွင်းအခွင့်အလမ်းကောင်းတွေကိုဖော်ဆောင်နိုင်မှာဖြစ်တယ်လို့သိရပါတယ်။မြန်မာနိုင်ငံမှာပြည်တွင်းမှာကြည့်လိုက်လေပြည်တွင်းမှာကျွန်တော်တို့ကစက်မှုဇုံတွေရှိတယ် local ပေါ့ဆရာပြည်တွင်းစက်မှုဇုံတွေအဲ့ဒါလည်းမိသားစုနဲ့ SME လုပ်ငန်းလေးပဲရှိတယ်။တကယ်တမ်းတော့နိုင်ငံသားမှာအဲ့ဒီလုပ်ငန်းတွေဥပမာပြည်နယ်လိုတိုင်းပြည်တော်မှာပဲအဲ့ဒီ SME လုပ်ငန်းတွေကနိုင်ငံသားကို export လုပ်နိုင်တယ်။ဆရာဒေါက်တာမောင်တို့လေ့လာထားတာရှိပါတယ်။ကျွန်တော် global value chain တို့နော် global supply chain တို့ကမ္ဘာဒီထုတ်ကုန်ဈေးကွက်ကြီးကိုကျွန်တော်ပြည်တွင်းက export နောက်ပြမြန်မာနိုင်ငံပို့ကုန်သွင်းကုန်ချိန်တွေဆရာလေ့လာကြည့်လိုက်ပါမြန်မာနိုင်ငံမှာကျွန်တော်တို့ကပို့ကုန်ကနည်းနေပြီးသွင်းကုန်ကများနေတယ်အဲ့တော့ကုန်တယ်မှုမှာကျွန်တော်ကအရှုံးပြနေပေါ့နော်မြန်မာနိုင်ငံမှာအသေးစားအလက်စားစီးပွားရေးလုပ်ငန်းတွေဖွံ့ဖြိုးတိုးတက်ဖို့လိုသလို heavy industry လို့ခေါ်တဲ့အကြီးစားဆက်မှုလုပ်ငန်းတွေလည်းဖွံ့ဖြိုးဖို့လိုအပ်နေတာပါအကြီးစားဆက်မှုလုပ်ငန်းတွေဖွံ့ဖြိုးတိုးတက်လာမှတိုင်းပြည်စီးပွားရေးဖွံ့ဖြိုးတိုးတက်လာမှဖြစ်ပြီးနိုင်ငံသားငွေဆုံးရှုံးမှုနဲ့နိုင်ငံသားငွေယိုပေါက်တွေကိုလည်းထိမ့်သိမ်းနိုင်မှဖြစ်တယ်လို့သိရပါတယ်ရှင်